ଆର୍ ଭଜି ନ ପାରିଲେ କୁଳ ଚନ୍ଦ୍ରମାରେ, ଆର୍ ବାନ୍ଧି ନେବ କାଳ ଯମ। ଆର୍ ସେହି କାଳ ଯମ ବଡ଼ ଦାରୁଣରେ, ନ ଜାଣଇ ଦୁଃଖ ସୁଖ। ସତେ! ଆର୍ ବାଛି ନେବ କଞ୍ଚା, ରଖିବ ପାଚିଲା, ଆର୍ ଦେବଟି ଦାରୁଣ ଦୁଃଖ। ଆରେ ପାଗଳା ମନ। ଆଚ୍ଛା, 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 ଆଚ୍ଛା। ଆର୍ ନୀତି ଭଜୁଥା ତୁଇ ହରି ନାମରେ, ଆର୍ ନୀତି ଭଜୁଥା ତୁଇ କୃଷ୍ଣ ନାମରେ। ଆରେ ପାଗଳା ମନ, ମୋର ମୂଢ଼ ଜ୍ଞାନ। ସତେ ଗୋ ମାମୁଁ, ଆର୍ ଭଜୁ କି ନା ରାମ ନାମରେ କୁମର, ଭଜୁ କି ନା ରାମ ନାମ। ଆର୍ ଭଜୁ କି ନା ରାମ ନାମରେ କୁମର, ବୋଲୁ କି ନା ରାମ ନାମ। ଭଜି ନ ପାରିଲେ କୁଳ ଚନ୍ଦ୍ରମାରେ, ବାନ୍ଧି ନେବ କାଳ ଯମ। ଆର୍ ସେହି କାଳ ଯମ ବଡ଼ ଦାରୁଣରେ, ନ ଜାଣଇ ଦୁଃଖ ସୁଖ। ବାଛି ନେବ କଞ୍ଚା, ରଖିବ ପାଚିଲା, ଦେବଟି ଦାରୁଣ ଦୁଃଖ। ଆରେ ପାଗଳା ମନ। ନୀତି ଭଜୁଥା ତୁଇ ହରି ନାମରେ, ନୀତି ଭଜୁଥା ତୁଇ ହରି ନାମରେ। ଆରେ ପାଗଳା ମନ, ପାଗଳା ମନ। ମାମୁଁ ଗୋ, ଆସିଛୁ ଯେନ୍ତା ଏକଲା ହେଇକରି, ଗଲା ବେଲେ ବି ହେନ୍ତା ଏକଲା ଯିମା, ଜାନିଛ କି ନାଇଁ? ହଁ, ମୁଇଁ ମୋର୍ ଧନକେ ଧରିକି ଯିମି ନା ଗୋ ମାମୁଁ। କାହାକେ ଧରିକରି ଯିବ? ମୋର୍ ଧନକେ। ଇ ଢୁଲିଆ ମାମୁଁ ଘରକୁ? ନାଇଁ, ନାଇଁ, ମୋର୍ ଧନକେ। କେନ୍ ତମର ଧନ ବୋଲେ କି? ଅଛେ ଯେ ମୋର୍ ଧନ। କେନ୍ ଅଛେ ତମର ଧନ? ଘରେ। କେନ୍ ଘରେ ଅଛେ? ଆମର୍ ଘରେ। ତମର ଘରେ? ହଁ। ଯେ କେନ୍ତା କରି ମରବ ଆର୍ ଧରିକରି ଯିବ? କେନ୍ତା କରି ଏକା ସହିତ ଉଚକି ହେଇଯାମୁ ଆର୍ ଯିମୁ। ଉଚକି ହେବ? 505, 505, ତୁଇ 1010 ଖାଇଦେମୁ ଆର୍ ଦୁଇଟା। ଦୁହି ଜଣ। ସତେ? ହଁ। ଏକା ସାରି ରିଆକ୍ସନ ନାଇଁ ହୁଏ। ହଁ। ଉଚକି ହେଲେ ପାରେ ଯିମା। ଦୁହି ଜଣ 505, 505 ଖାଇବ, 1010 ଆର୍ ମରବ ପାରେ କି? ହଁ। ସତେ କେଁ? ହଁ, ହଁ। ଯେ ଯଦି ମରି ମୁରା ଗଲେ ବୋଲେ ଆଇଛୁ ଏକଲା ଯେନ୍ତା ଯିମୁ ଏକଲା। ମାତାର ଗର୍ଭରେ ଯେତେବେଲେ ଗୋଟିଏ ଶିଶୁ ଜନ୍ମ ହେସି, ହଁ। ଗୋଟିଏ ଶିଶୁ କନ୍ୟା କିମ୍ବା ଗୋଟିଏ ଶିଶୁ ପୁତ୍ର, ଗୋଟିଏ ପୁଅ କିମ୍ବା ଝିଅ। ଲଙ୍ଗଲା ହେଇ ଜନ୍ମ ହେସି। ହଁ, ଯେନ୍ତା ଉଲଗ୍ନ ଅବସ୍ଥାରେ ଜନ୍ମ ହେସି, ହେନ୍ତା ଉଲଗ୍ନ ଅବସ୍ଥାରେ ତମକୁ ନେବେ, ଏଇ ପିନ୍ଧଲା ବସ୍ତ୍ର ଖଣ୍ଡେ ବି ତମକୁ ଆର୍ ନାଇଁ ଦିଅନ୍ ଲେବନି। ମା ଗୋ, ଇଟା ଆମର୍ ଘର ଲୁକେ ପିନ୍ଧାନି କରବେ ବୋଲି ଆନି ନାଇଁ ଧନୀ। ଆରେ, ଆମର୍ ଘର ବରାତି ଯିବା ବୋଲିକରି ବୋଲେ। ନା ଗୋ। ତମର ପିନ୍ଧାନି କଲାଟା ବି କି ତମର ଏଇ ବରାତି କଲାଟା ବି ନାଇଁ ଦିଅନ୍, ଜାନିଛ କି ନି? ଉଲଗ୍ନ ଅବସ୍ଥାରେ ଯେନ୍ତା ମାତାର ଗର୍ଭରୁ ଜନ୍ମ ହେଇଛ, ହେନ୍ତା ଉଲଗ୍ନ ଅବସ୍ଥାରେ ଯଦି ମରି ମୁରା ଗଲେ ବଏଲେ ନେବେ ଆରେ ମଶାନ ଘାଟେ ନେଇକରି ପୁଡ଼େଇ ଦେବେ। ଏ ବା, ପୁଡ଼େଇ ଦେବେ ବୋଲେ ଡର ଲାଗ୍ସି ମତେ। ମଲା ବେଲା ଲାଜ ଲାଗ୍ସି ଗୋ ମା। ପୁଡ଼ା ପୁଡ଼ି କେ ଡର ଲାଗ୍ସି? ହଁ। କାଁ ହେଲା ଡର ଲାଗ୍ସି? ଆମକେ ପୁଡ଼େଇ ଦେଲେ ମତେ ବଡ଼ା ଡର ଲାଗ୍ସି। କାଁ? ପାଉଁଶ ହେଇଯାଏସନ୍ କି ନାଇଁ? ନିଆଁକେ ଡର ଲାଗ୍ସି। ନିଆଁକେ ଡର ଲାଗ୍ସି। ଯେ ନେବେ ଆର୍ ତମକୁ କେନ୍ତା କରବେ କହ ତ? କେନ୍ତା କରବେ ବୋଲଛ? ହଁ। ତମର ନିନିକେ ଆଗ ମାଟି କୁଡ଼ି ଦେବେ, କୁଡ଼ି ଦେବେ ଯେ, କୁଡ଼ି ଦେବେ ଯେ, କୁଡ଼ି ଦେବେ ଯେ, କୁଡ଼ି ଦେଉଥିବେ ନ। ହଁ। ଆର୍ ତମର ନନୀକେ ହେତ୍କି ବେଲେ ଶୋଇ ଦେବେ, ଲାଙ୍ଗ ଲାଙ୍ଗ ପଡ଼ିଥିବା, ଛେତକା କରି। ହଁ। ହେ? ମୁଇଁ ଫେର୍ କେନ୍ତା ତୋର ଉପରେ ପଡ଼ମି? ଆର୍ ମତେ ଯେ ହାମା କରି ପକେଇ ଦେବାର। ଟାପି ଦେବେ। ଟାପି ଦେବେ। ବୋଇଲେ କେନ୍ତା କରି ମରବ ତମେ? ଏକା ସାଙ୍ଗେ ମରମୁ ଦୁହି ଲୁକ ବୋଲଛେ। ହାୟ ସୁଖେ ନାଇଁ କା? ହଁ, ହଁ। ମରି ପାରବ ତ? ହଁ, କଥା କହୁଛ, ଏକା ସାଙ୍ଗେ ଶୋଇମୁ। ହେନ୍ତା କେ, ଆର୍ ଆଇଛୁ ଏକେଲା, ଯିବୁ ରେ ଏକେଲା, ଯିବୁ ରେ ଉଲଗ୍ନ ହୋଇ। ଆର୍ ଆଇଛୁ ଏକେଲା, ଯିବୁ ରେ ଏକେଲା, ଯିବୁ ରେ ଉଲଗ୍ନ ହୋଇ। କେହି ନାଇଁ ଯାନ୍ ତୋର୍ ସାଙ୍ଗେ ବାବୁରେ, ଜଳି ଯିବା ତୋର୍ ଜୁଇ। ଆରେ ମୂଢ଼ ଅଜ୍ଞାନ, ନୀତି ଭଜୁଥା ତୁଇ ହରି ନାମରେ, ନୀତି ଭଜୁଥା ତୁଇ କୃଷ୍ଣ ନାମରେ। ଆରେ ପାଗଳା ମନ, ପାଗଳା ମନ। ହେତିର୍ ଲାଗି ନାଇଁ ନିଶାଣ ବୋଲୁଛନ୍, ମହାପ୍ରଭୁ ବହୁତ ଟୁରି। ଦିଲ୍ କେ ଦିଲ୍ ମିଲା କରନା ହେଲେ କିଛି ନାଇଁ ହେଇପାରେ। यार, ମୁଇଁ କେନ୍ତା दिल के दिल मिला कर रहता है ना रे। हाँ, अरे कान खाता है, पीता है, सोता है, हाँ। चाहे बोले कासारी जाता है। जाता है। ଯେ ମିଲ ତ ଟିକେ ଦେଖମି। ଏନ୍ତା କରି ନା ରେ, ଆପଲେ। ଆପଲେ। ଲୁକେ ବାକେ ଦେଖୁଛ। मिलाता है। नहीं मिलाता है। ଯେ ନନି ଲୋ, ଯାହା ହେଲେ ନ ଖେଲାନ, ଆର୍ ଇହାଦେ ନେଇ ଛାଡ଼ବି କହ, ହେଲେ ଗୁଟେ କଥା ଅଛେ। ହଁ। ପ୍ରଥମ ଅବସ୍ଥା କାଳେ ବିଦ୍ୟା ନ ପରଖିଲି, ହଁ, ହଁ। ଦ୍ୱିତୀୟ ଅବସ୍ଥା କାଳେ ଧନ ନ ଅର୍ଜିଲି, ହଁ। ତୃତୀୟ ଅବସ୍ଥା କାଳେ ନ ଅର୍ଜିଲି ଧର୍ମ।